ଥରେ ଧ୍ୟାନ ସେ ଭାବି କରି ଦେଖ, ଯଦି 2 ଦିନଟେ ସୂର୍ଯ୍ୟ ନାଇଁ ବାହାରଲା, ବନ୍ଦ ହେଇଗଲା ବେଲେ କାଣା ହେବା? ଆମର ପୃଥିବୀ ଉପରେ ତାର କାଁ ଇଫେକ୍ଟ ପଡ଼ବା? ଗୁଟେ ସକିଂ ଫ୍ୟାକ୍ଟ ହଉଛେ, ସୂର୍ଯ୍ୟର ମାତ୍ର 0.0007045% ଏନର୍ଜି ଖାଲି ପୃଥିବୀ ତକ୍ ଆଏସି, ଆଉ ସେଟା ହିଁ ସାରା ପୃଥିବୀର ଜୀବନ ଧାରାକେ ଚଲଉଛେ, ସେତ୍କି ହିଁ କାଫି ଏ। ତ ଚାଲ, ଆଜିର ଭିଡିଓ ଥି ସୂର୍ଯ୍ୟକେ ଜାନମା। ସୂର୍ଯ୍ୟ ହଉଛେ ଗୁଟେ ବହୁତ ବଡ଼, ଗରମ ଆଉ ଚମକଦାର ତାରା, ଯେନ୍ଟା କି ବନିଛେ ହାଇଡ୍ରୋଜେନ ଆଉ ହିଲିୟମ ଗ୍ୟାସରୁ। ସୂର୍ଯ୍ୟର ସାଇଜ୍ ଏତେ ବଡ଼ ଏ ଯେ ତାର ଭିତରେ 13 ଲାଖ ପୃଥିବୀ ରହିଯିବା। ସୂର୍ଯ୍ୟର ବ୍ୟାସଟା ହଉଛେ 13,92,000 କିଲୋମିଟର, ଯେନ୍ଟା କି ପୃଥିବୀର ବ୍ୟାସରୁ 109 ଗୁଣା ଅଧିକା ଏ। ପୃଥିବୀଟା ଯଦି ଗୁଟେ କ୍ରିକେଟ ବଲ୍ ଏ, ବେଲେ ସୂର୍ଯ୍ୟଟା ହଉଛେ ନରେନ୍ଦ୍ର ମୋଦି ଷ୍ଟାଡିୟମ। ସୂର୍ଯ୍ୟ ବନିଥିଲା ଆଜନୁ ଲଗଭଗ 460 କରୋଡ଼ ବରଷ ପହେଲାନୁ, ଯେନ୍ଟା କି ଗୁଟେ ବହୁତ ବଡ଼ ଗ୍ୟାସ କ୍ଲାଉଡରୁ ବନିଥିଲା, ଯେନ୍ଟାକେ ନେବ୍ୟୁଲା ବୋଲିକରି କୁହାଯିସି। ଗ୍ରାଭିଟି ଗ୍ୟାସକେ କମ୍ପ୍ରେସ କଲା, ଯେତେଖନେ କମ୍ପ୍ରେସ କଲା ବେଲେ ପ୍ରେସର ବଢ଼ତେଲ ବଢ଼ତେଲ ଗଲା, ଆଉ ଷ୍ଟାର୍ଟ ହେଲା ପରମାଣୁ ମାନଙ୍କର ମିଲନ। ସେ ପରମାଣୁ ମାନଙ୍କର ମିଲନ ଧୀରେ ଧୀରେ ବଢ଼ତେଲ ବଢ଼ତେଲ ବହୁତ ବଡ଼ ହେଇଗଲା, ଆଉ ଏନ୍ତା ହିସାବେ ହେଇଥିଲା ସୂର୍ଯ୍ୟର ଜନମ। ସୂର୍ଯ୍ୟ ଏଖେନ୍ ତାର ଜୀବନର ମଝା ଷ୍ଟେଜରେ ଅଛେ। ଇ ମଝା ଷ୍ଟେଜକେ କହେସନ୍ ମିଆଁ ସିକ୍ୱେନ୍ସ ଷ୍ଟାର। ଆଗକେ ଫ୍ୟୁଚରରେ 5 ବିଲିୟନ, ମାନେ 500 କରୋଡ଼ ବରଷ ଆଗକେ ଫ୍ୟୁଚରରେ ସେ ରେଡ୍ ଜାଇଣ୍ଟ ବନବା। ସୂର୍ଯ୍ୟକେ ଜାନବାର୍ କେ ହେଲେ ଆମକୁ ପହେଲା ତାର ଲେୟର ମାନକେ ଜାନବାର୍ କେ ପଡ଼ବା। ସୂର୍ଯ୍ୟ ଗୁଟେ ଗୋଲ ହେଇଥିବାର ଗୁଟେ ପଥର ନୁହେଁ, ତାର ବି ଲେୟର ମାନେ ଅଛେ, ଯେନ୍ତା କି ପୃଥିବୀର ଅଛେ। ସୂର୍ଯ୍ୟର ଅଛେ ଛଅଟା ଲେୟର। ସୂର୍ଯ୍ୟର ପହେଲା ଲେୟର ହଉଛେ କୋର୍, ଯେନ୍ଟା କି ହଉଛେ ତାର ସେଣ୍ଟରଟା। ଆଉ କୋର୍ ହଉଛେ ସବୁଥିରୁ ଇମ୍ପୋର୍ଟାଣ୍ଟ ଲେୟର। ଇନେ ହେସି ପରମାଣୁ ମାନଙ୍କର ମିଲନ, ନ୍ୟୁକ୍ଲିୟର ଫ୍ୟୁଜନ। ଟେମ୍ପରେଚର ରହେସି 15 ମିଲିୟନ ଡିଗ୍ରୀ ସେଲସିୟସ। ଇନେ ହାଇଡ୍ରୋଜେନ ଏଟମ୍ ଫ୍ୟୁଜ ହେଇକରି ହିଲିୟମ ବନାସି, ଆଉ ଇନୁ କରି ଏନର୍ଜିଟା ରିଲିଜ ହେସି। ଫର୍ମୁଲା ପୁରା simple Hai, hydrogen plus hydrogen equal to helium plus energy. ଇ ଏନର୍ଜି ହିଁ ସୂର୍ଯ୍ୟକେ ଗରମି ଦେସି ଆଉ ଲାଇଟ୍ ଦେସି। ସେକେଣ୍ଡ ଲେୟର ହେଲା ରେଡିଏଟିଭ ଜୋନ୍। କୋର୍ ପରେ ଆଏସି ରେଡିଏଟିଭ ଜୋନ୍। ଇଠାନେ ଏନର୍ଜିଟା ଫୋଟୋନ୍ସ, ମାନେ ପ୍ରକାଶର କଣ, ଆଲୋକ କଣିକା ହେଇକରି ଗତି କରସି। ସୂର୍ଯ୍ୟର କୋର୍ ନୁ ବାହାରିଥିବାର ଏନର୍ଜିଟା ସୂର୍ଯ୍ୟର ସରଫେସ ତକ୍ ପହଞ୍ଚିବାର କେ ଲାଖେରୁ 2 ଲାଖ ବରଷ ତକ୍ ଲାଗି ଯାଏସି। ଆମେ ଯେନ୍ ଆଜି ଦେଖୁଛୁଁ ସୂର୍ଯ୍ୟ କିରଣଟା, ସେଟା ବହୁତ ଦିନ ଆଗରୁ କୋର୍ ନୁ ରିଲିଜ ହେଇ ସାରିଛେ। ତିନରେ ହେଲା କନଭେକ୍ଟିଭ ଜୋନ୍। ଇ କନଭେକ୍ଟିଭ ଜୋନ୍ରେ ଏନର୍ଜିଟା ବଲକିଲା ପାଏନ୍ ଲେଖେର ମୁଭମେଣ୍ଟ କରସି। ଗରମ ପ୍ଲାଜମା ଉପରକେ ଯାଏସି ଆଉ ଥଣ୍ଡା ହେଇକରି ତଲକେ ଆଏସି। ଇ ମୁଭମେଣ୍ଟକେ କନଭେକ୍ସନ ବୋଲିକରି କହେସନ୍। ଚାର୍ରେ ହେଲା ଫଟୋସ୍ଫିୟର। ଫଟୋସ୍ଫିୟର ଲେୟର ହଉଛେ ସେ ଲେୟର ଯେନ୍ଟା କି ଆମେ ଆମର ଖୁଲା ଆଖିରେ ଦେଖି ପାରସୁଁ। ସୂର୍ଯ୍ୟର ସେ ଲେୟର ହଉଛେ ଫଟୋସ୍ଫିୟର। ଇନର ଟେମ୍ପରେଚର ରହେସି 5500 ଡିଗ୍ରୀ ସେଲସିୟସ। ପାଞ୍ଚରେ ହେଲା କ୍ରୋମୋସ୍ଫିୟର। କ୍ରୋମୋସ୍ଫିୟର ଫଟୋସ୍ଫିୟରର ଉପରେ ଥିସି। ଇ ଲେୟରଟା ଯେତେଖନେ ସୂର୍ଯ୍ୟ ଗ୍ରହଣ ହେସି, ସେତେବେଲେ ତାର ଉପରେ, ସୂର୍ଯ୍ୟର ଉପରେ ଲାଲ ରିଙ୍ଗ ଲେଖାର ଦେଖା ଦେସି। ସେଟା ହଉଛେ କ୍ରୋମୋସ୍ଫିୟର। 6 ନମ୍ବରରେ ରହେଲା କରୋନା ଲେୟର। ଇ କରୋନା ଲେୟରଟା ଗୁଟେ ମିଷ୍ଟ୍ରି ଲେୟର ଏ, କାଏଁ ବୋଇଲେ ଇତାର ଟେମ୍ପରେଚରଟା 1 ମିଲିୟନ ଡିଗ୍ରୀ ସେଲସିୟସ ରହେସି। ଇତାର ଆଗଦି ଯେନ୍ ଥିବାର ସରଫେସଟା ଆମେ ଯେନ୍ଟା ଦେଖସୁଁ ଫଟୋସ୍ଫିୟର, ସେ ତାର ଟେମ୍ପରେଚର ରହେସି 5500, ଲେକିନ୍ ତାର ପରେ ଯେନ୍ ଥିବାର କରୋନା ଲେୟର, ଇତାର ଟେମ୍ପରେଚର ରହେସି 1 ମିଲିୟନ। ଇଟା କାଁଜେ ରହେସି, ସେଟା ଏଖେନ୍ ତକ୍ ମିଷ୍ଟ୍ରି ହେଇକରି ଅଛେ, ସାଇଣ୍ଟିଫିକ ରିଜନ କିଛି ନୁହେଁ ମିଲେ। ସାଇଣ୍ଟିଷ୍ଟ ମାନେ ଏଖେନ୍ ତକ୍ ସେଟା ରିସର୍ଚ୍ଚ କରୁଛନ୍। ସୂର୍ଯ୍ୟ ହର୍ ସେକେଣ୍ଡରେ 600 ମିଲିୟନ ଟନ୍ ହାଇଡ୍ରୋଜେନ ବର୍ନ କରସି ଆଉ 596 ମିଲିୟନ ଟନ୍ ହିଲିୟମ ବନାସି, 4 ମିଲିୟନ ଟନ୍ ଏନର୍ଜି ବନାସି ହର୍ ସେକେଣ୍ଡରେ। ସୂର୍ଯ୍ୟ ତାର ନିଜର ଭାଉଁରେ କିନ୍ଦିରବାର କେ 25ରୁ 27 ଦିନ ତକ୍ ନେସି, ଯେତେବେଲେ କି ପୃଥିବୀ 24 ଘଣ୍ଟାରେ ପୁରା କରିଦେସି। ଆଉ ପୁରା ଗ୍ୟାଲେକ୍ସିର ସେଣ୍ଟର ନିକେ ଆସବାର କେ ତାକେ 25 କରୋଡ଼ ବରଷ ଲାଗି ଯାଏସି। ସୂର୍ଯ୍ୟର ମ୍ୟାଗ୍ନେଟିକ ଫିଲ୍ଡଟା ବହୁତ ପାୱାରଫୁଲ ଏ। ସୂର୍ଯ୍ୟ କେତେବେଲେ ଶାନ୍ତ ନି ରହେ। ତାର ସରଫେସରେ ହଉଥିବାର ବିସ୍ଫୋରଣ ଆଉ ଗ୍ୟାସର ହଲଚଲ ଆଉ ଭାଇବ୍ରେସନରେ ବହୁତ ଭୟାନକ ସାଉଣ୍ଡ କରସି। ଅନ୍ତରିକ୍ଷରେ ହାୱା ନାଇଁ ଥାଏ ବୋଲିକରି ସେଟା ଆମର ତକ୍ ପହଞ୍ଚି ନି ପାରେ, ଆମେ ଶୁନି ନି ପାରୁ। ତାର ଆବାଜ ଯଦି ପୃଥିବୀ ତକ୍ ପହଞ୍ଚିତା ବେଲେ 100ରୁ 120 ଡେସିବଲ ତକ୍ ସାଉଣ୍ଡ କରତା। ସୂର୍ଯ୍ୟର ଆବାଜକେ ବୈଜ୍ଞାନିକ ମାନେ ଏଖେନ୍ ତକ୍ ଡାଇରେକ୍ଟ ରେକର୍ଡ କରି ନୁହେଁ ପାରନ୍। ତାର କାରଣ ହଉଛେ ଅନ୍ତରିକ୍ଷରେ ହାୱା ନିନ, ତ ସେ ସାଉଣ୍ଡ ଆମର ନିକେ ଆସେନି। ଆଉ କେନ୍ସି ମେସିନ୍ ଏତେ ପାୱାରଫୁଲ ନୁହେଁ ବନେ ଯେ ସୂର୍ଯ୍ୟର ପୁରା ପାସ୍କେ ଯାଇକରି ତାର ଡାଟା କଲେକ୍ଟ କରବା। ବେଲେ କ୍ୱେଶ୍ଚନ୍ ଆସୁଛି, ବୈଜ୍ଞାନିକ ମାନେ ସୂର୍ଯ୍ୟର ସାଉଣ୍ଡ ଜାନଲେ କେନ୍ତା? ସୂର୍ଯ୍ୟର ଚୁମ୍ବକୀୟ ଶକ୍ତି ଆଉ ଭାଇବ୍ରେସନର ଡାଟାକେ କଲେକ୍ଟ କଲେ, ସେ ଡାଟାକେ ସୋନିଫିକେସନ ଟେକ୍ନିକରେ ମନୁଷ ମାନଙ୍କର ଶୁନବାର ଲାୟକ ବନାଲେ, କନଭର୍ଟ କଲେ। ସେ ଯେନ୍ କନଭର୍ଟ କଲା ଡାଟା, ସେଟାକେ ଶୁନଲେ, ସେଟାକେ ଷ୍ଟଡି କଲେ। ଆଉ ସେନୁ ସୂର୍ଯ୍ୟର ଆବାଜଟା ଜନା ପଡ଼ଲା। ନାସା ସୂର୍ଯ୍ୟର ଗୁଟେ ସାଉଣ୍ଡ କ୍ଲିପଟେ ରିଲିଜ କରିଥିଲା। ସେ ରିଲିଜ କରିଥିବାର ସାଉଣ୍ଡଟା ଶୁଭସି ଓମ୍ ମନ୍ତ୍ର ଉଚ୍ଚାରଣ କଲା ଲେଖେର୍। ସେଟା ସୂର୍ଯ୍ୟର ଭାଇବ୍ରେସନ ଆଉ ଚୁମ୍ବକୀୟ ତରଙ୍ଗରୁ ଜନା ପଡ଼ିଛେ, ଡାଟାକେ କନଭର୍ଟ କଲା ପରେ ସେଟା ଶୁଭସି ଓମ୍ ଲେଖେର୍। ଆଏ ନା ଚମତ୍କାର?